འཆི་བ་དང་རྨི་ལམ་དང་འདྲེ་དང་གདོན་དང་ཆོས་རྣམས་འདི་དག་དང་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཡི། གོ་འཕང་ཐོབ་ནས་ཀྱང་། བདག་དང་བདག་དང་གཅིག་པའི་རྣམ་གྲོལ་བ་ཟིན་པའི་རིགས་ཀྱི་གང་འདི་ས་མ་ཡ་ཤྲཱི་ཧཱུྃ། ཁྲུས་གསོལ་བ་ཐམས་ཅད་ལ། ཤིན་ཏུ་ཀུན་གྱི་གྲངས་ཉིད་ཀྱིས། ལྷག་ཐོབ་པ་ཡི། མཆོག་ཏུ་འདོད་པའི་སྐུ་ཁྲུས་གསོལ། མ་ཚང་བ་དང་རིགས་ཀྱི་གང་འདི་ས་མ་ཡ་ཤྲཱི་ཧཱུྃ། ཚེ་རིང་ཞིང་ལ་བརྟན་གྱུར་ཅིག། གང་ཚེ་མེད་པར་ཀྱང་། ཁྱད་པར་ཡུལ་ཕྱོགས་འདི་ནི་འདི་ལ་འདུ་ཤེས་དང་། ཁྲུས་གསོལ་མ་ཚང་བ་དང་རིགས་ཀྱི་གང་འདི་ས་མ་ཡ་ཤྲཱི་ཧཱུྃ། ཚང་མ་ལ་ཇུ་ལེ། དེ་ནས་དེ་རིང་ང་དང་ཨི་ས་བི་ང་དང་ཅོག་ཞུ་ནོག། དག་ས་ང་དང་ཨི་ཏེ་རེ་རོང་དེ་ཀ་ནས་ང་དང་ས་བུ་ཨ་ཀྱོག་སེ་ལམ་ནས་བཏང་སྟེ་ང་དང་དག་ས་ང་དང་མ་ཧཱ་བོ་དྷི་ནས་དེ་སྐྱོད་དེ་དེ་ནས་ང་དང་དག་ས་ཤི་ཡ་ང་དང་སིན་དྷུ་ག་རེ་དེ་སང་མུན་རིག་པའི་ཀ་ང་དང་ཨི་ང་དང་ཧའི་ཝེ་ཀ་ཐུག་ག་ནོག། དེ་ནས་ཨི་ལམ་བོ་ང་དང་ཚང་མ་རྒྱུས་སེ་ནོག། ང་དང་བའི་པཱས་ཙོགས་ཤིག་དག་ས་གྱུར་ཏེ་ནོག། ཅི་ཟེར་ན་ཊ੍ރེ་ཕིག་ང་དང་ཌའི་ཝར་ཞན་ཡར་ལ་ང་དང་དག་ས་ང་དང་ནོར་མལ་ཧའི་ཝེ་ནང་ང་ཀོན་ཇེ་ཤན་ལུས་ཤེས་པའི་བཞག་སྟེ་དེ་ནས་ང་དང་ཊ੍རེ་ཕིག་ཀུན་དེ་རིང་ཡར་ལ་ཨི་ནང་ང་ཌའི་ཝར་ཅོ་དགོས་པ་སང་སོང་པ་ཨི་ནང་ང་ཊ੍རེ་ཕིག་གི་ཨ་ཟུག་ཀུན་མ་ནས་ཕོ་ལོ་མ་མང་པེག་ལུས་ཤེས་པའི་ཀ་ཨི་ཀ་མ་ཀོན་ཇེ་ཤན་ལུས་འདུག། དེ་ནས་ཨི་ཀ་ཨི་ཁ་ཏང་འདུག་ཀ་ནས་མི་མང་སུ་ནང་ཚེ་འཇིགས་པའང་འདུག། ཨོར་ཏུས་སི་དགོས་འདོམས་ནང་མཉམ་པོ་བདེ་མོ་མཐོང་ཅེས་ནང་མི་མང་སེ་ཕི་ཡ་ང་དང་ཕེ་སི་ལི་ཊི་ཟེར་ན་ང་དང་དེ་ཙོགས་བཏང་ཅེས་སི་ཕི་ཡང་ཨི་སི་ཊྲིཊ་ལའིཊ་ཙོགས་སེ་དགོས་འདོམས་མུན་མ་ཁག་ཅན་འདུག་ཟེར་ཁན་ནང་ཡོད་ན་ཁུར་ཏེ་དེ་ནས་ལ་དྭགས་རང་སྐྱོང་ཚོགས་པའི་ལྡ་ནི་ཀ་དེ་རིང་ང་ཞེ་ཌིས་ཊྲིག་གི་ཀེ་པེག་སི་ནང་ཁུག་ག་དེ་ནས་ང་དང་ཏག་རི་བན་ང་དང་ཀ་རོར་1་ནང་ལག་60་ཐལ་ཅིག་ཙོགས་ཤིག་གི་ང་དང་འགྲོ་སོང་བའི་ཀ་དེ་ནས་ཨི་ས་བི་ང་དང་ཏེ་རེ་རོང་བའི་དེ་ཀ་ནས་ས་བུ་ཀྱོག་སེ་དེ་ཅོག་ནས་བཏང་སྟེ་ང་དང་དག་ས་གོ་མེ་ཕེས་པའི་ནང་ང་ང་དང་མ་ཧཱ་བོ་དྷི་ནས་སོང་སྟེ་མེན་ཧའི་ཝེ་ཚུགས་པ་ང་དང་ཡུ་ཐུག་ག་ཟ་ཅེས་ཟེར་ནོག། འོ་དེ་ནས་དེ་ན་ན་མཉམ་པོ་སེ་ཀེན་ཕེས་པའི་ནང་ང་དེ་ནས་ཨིན་ན་ང་དང་དག་ས་ཨི་ཅོག་པོ་ང་དང་དག་ས་ཨི་ཀ་ནས་ས་བུ་གེཊ་ཇོ་ནོག། ས་བུ་ནས་ཨི་ཀ་ནས་ཨི་ཡོ་ཅིག་ཕེད་པོ་མ་ཧཱ་བོ་དྷི་ཆ་ནོག། ཕེད་པོ་ང་དང་ས་བུའི་ཡུལ་ལ་ཆ་ནོག། དེ་ནས་ཡོང་ཅེས་ཆ་ནོག་ན་ཨི་ཨིན་ན་ཅོག་པའི་ཀ་ནས་ང་དང་ས་བུའི་ཡུལ་ལའང་ཁྱེར་ཅེས་སེ་དེའོ་ཨིན་ན་འཆར་གཞི་ནང་ཁུག་ག་ང་ཞེ་བོ་ར་ཟ་ཏེ་དེ་ན་མཉམ་པོ་མཉམ་པོ་ཡང་ཀ་རུ་ཀ་རུ་དགོས་འདོམས་འདུག། དེ་ཇ་ག་འོ་ནས་ཀ་ང་དང་ཨི་སི་ཊྲིཊ་ལའིཊ་ཀུན་ཁྱེར་ཅེས་སེ་ང་དང་འཆར་གཞི་ལྡིངས་ཏེ་ཡོད། དེ་ནས་ང་དང་དག་ས་ཅིག་ཅིག་མ་ཧཱ་བོ་དྷི་ནས་ང་དང་ས་བུ་ཡུལ་ལའང་ལམ་ཆ་ནོག། དེ་ནས་དེ་འོ་ནས་ན་ང་ཞེ་སི་ཊྲིཊ་ལའིཊ་བོར་ཅེས་སེ་འཆར་གཞི་ང་ཞེ་དག་ས་ཨིན་ན་འཆར་གཞི་ན་ཡོད། དེ་ནས་ཏུས་ཏུས་སི་ཀ་ང་དང་ཕེས་ཝའིས་སི་ན་ང་ཞེ་དེ་ཟུག་ཀུན་ང་དང་སི་ཊྲིཊ་ལའིཊ་ཀུན་དེ་འོ་ནས་ན་བཏང་ཅེས་ཨིན། དེ་ནས་ཡུ་ཏག་རི་བན་ང་དང་ཀི་ལོ་མི་ཊར་8་ཅིག་གི་ཙོགས་ཤིག་གི་ཌིས་ཊེན་སི་ཀ་ང་དང་སི་ཊྲིཊ་ལའིཊ་བཏང་ཅེས་ཨིན་ནོག། ཨོར་ཨི་སི་ཊྲིཊ་ལའིཊ་པོ་ང་དང་ཅིག་སོ་སོ་རིག་དང་མཉམ་པོ་ཅིག་ད་ཡུ་ཊའི་མར་ནང་མཉམ་པོ་ཡོད་ཀྱག། དགོས་འདོམས་མེད་ཀ་ཞེ་ན་ནོག། དགོས་འདོམས་མེད་ཙ་ནས་ཡུ་ཞེ་ན་མ་ནོག། ཉི་མ་ཞེ་ན་མ་ནོག། ཕི་ཏོག་པོ་ཁོ་རང་ཨི་ནང་ཁུག་ག་སེན་སར་ཡོད་དེ་ནོག། ཨོར་མཉམ་པོ་ཨི་ང་དང་བིའུ་ཊི་ཕི་ཀེ་ཤན་པོ་ནང་ངེ་ན་བོར་ཏེ་ཏར་ངུ་ནི་དག་ས་ང་དང་ང་ཏི་སི་ནིག་བིའུ་ཊི་འུན་མ་ཌིས་ཊརབ་ཅོ་རུག་ཟེར་པ་སང་དེ་ཕི་ཡ་ང་དང་ཏར་པོ་ང་དང་ཨན་ཌར་གྲའུན་ཌ་ཁྱེར་ཅེས་སེ་ང་དང་འཆར་གཞི་ལྡིངས་ཏེ་ཡོད་དེ་ནོག། སྐྱོད་པ་སང་ང་མ་རེ་བ་རག་གི་ཡོད། ང་དང་བརྩོན་འགྲུས་པོ་བསྟེན་ན་འོན་གྱི་ཙམ་ཞིག་ངན་ན་ང་དང་ཉན་ན་ལོ་གསར་སང་སྔུན་ལ་ཏུག་གིན་ཟེར་ཏེ་ང་དང་ཨི་ལའིཊ་པོ་ང་དང་ལོ་གསར་སང་སྔུན་ལ་སྤར་རིན་ཟེར་ཁན་པོ་ང་དང་རེ་བ་བསྟེན་ན་བཅོས་ཏེ་ཡོད། དེ་ནས་ཨི་ཀ་ང་དང་ཨེག་ཟན་ཀོན་སི་ཊྲག་ཤན་ནང་ང་དང་ཀོན་ཊྲེག་ཊར་གུན་ནང་བསྟེན་ན་ཞུ་བ་ཕུལ་ཏེ་ཡོད། དེ་ནས་དེ་རིང་ང་ན་མཉམ་པོ་ཨི་ཕའུན་ཌེ་ཤན་སི་ཊོན་པོ་བོར་ར་ལ་དེ་ནས་ང་ན་མཉམ་པོ་ངའི་ཁྲོ་པ་ཨི་ཀ་ང་དང་ཨེག་ཟི་ཀིའུ་ཊིབ་ཀའུན་སི་ལར་ཆོས་འཕེལ་སབ་བཞུགས་ཏེ་ཡོད། དེ་ན་ཙོགས་ས་ང་དང་གླེ་ADC ཆོས་སབ་བཞུགས་ཏེ་ཡོད། དེ་ན་ཙོགས་ས་ང་དང་ཨེག་ཟན་ཀོན་སི་ཊྲག་ཤན་དེ་ནས་AEE་ང་དང་དེ་ནས་དེ་ན་ཙོགས་ས་ང་དང་ཀོན་སརན་JE སུན་དེ་ནས་ང་དང་འཕགས་པའི་དགེ་འདུན་གུན་དེ་ན་ཙོགས་ས་ང་དང་ས་བུའི་ཡུལ་ནང་ང་དང་ཨིན་ན་མཁར་ནག་གླིང་ང་དང་ཨི་སོ་ལར་ཀོ་ལོ་ནི་སའིཌ་གུན་ནི་ང་དང་ས་བུའི་སར་པན་ཆ་བང་ཨི་ཀ་བཞུགས་འདུག། དེ་ན་ཙོགས་ས་ཡང་ནམ་བར་དར་གུན་ནང་ཨི་ཀ་བཞུགས་ཏེ་ཡོད། དེ་ནས་ཡོང་ཅེས་ཆ་ནས་ཏུས་གུན་ནི་ནང་ང་ཙམ་ཞིག་ངན་ན་ང་དང་ཡུལ་ཁག་ཅན་གུན་ཚང་མའི་ནང་ང་དང་རྒྱ་ལམ་གུན་ནི་མཐའ་མ་ང་དང་སི་ཊྲིཊ་ལའིཊ་ལེབ་བཅུག་ཅེས་སེ་ང་དང་པུ་ར་བརྩོན་འགྲུས་མཛད་ཅེས་ཨིན། UT སོ་མའི་ནང་ཁུ་ག་འགྱུར་བྱང་མི་མང་ལ་གཟིགས་ཤེས་ལ་མཐོང་དགོས་མ་རིག་ང་ཏང་རྒྱས་པ་ན་མཉམ་པོ་ང་ཏང་དེ་རིང་ཅི་ཚང་མའི་ཐོག་ནས་ང་ཏང་ཅོ་ཉན་ཅེས་ཟེར་ཏེ་སྐབས་སུ་བོད་ཀྱག་དེ་ནས་མགྱོགས་པ་ཡུ་སྒྲུབ་ཨིན་ཟེར་མཁན་པོ་ང་ཏང་ཚང་མའི་སོ་མོ་ལབ་ཨིན། ཇུ་ལེ། ཐུགས་རྗེ་ཆེ།